ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ପଢ଼ମା ଏଜ୍, ବୁଝିହେଲା, ଆୟୁ, ବୁଝିହେଲା, ବା ବୟସ, ଯାହା ବି ପଢ଼, ହେଲା। ବୟସ ବେଲେ ବି ହେବା, ଆୟୁ ବେଲେ ବି ହେଲା, ଏଜ୍ ବେଲେ ବି ହେବା, ବୁଝିହେଲା, ହଁ କି ନି? ତ ଦେଖ, ଆଗେ କିଛିଟା ବେସିକ୍ ଜିନିଷ୍ ଜାନ, ବୁଝିହେଲା? ତ ଫାର୍ଷ୍ଟ ହେଲା କେନ୍ତା କରି ଆମେ ମେଥଡ୍ ଫର୍ ସଲଭିଂ କ୍ୱେଶ୍ଚିନ୍, ମାନେ ଏଜ୍ ରିଲେଟେଡ୍ କ୍ୱେଶ୍ଚିନ୍ କେନ୍ତା କରି ଆମେ ସଲଭ୍ କରମୁ, ବୁଝିହେଲା? କେନ୍ ମେଥଡରେ ସଲଭ୍ କରମୁ, ବୁଝିହେଲା? While solving any question, it is essential to consider what the present age of the person is. ତ ଯାହା ବି ଦଉ କ୍ୱେଶ୍ଚିନ୍, ପହଲା ଆମେ ପ୍ରେଜେଣ୍ଟ ଏଜ୍ ଜାନବାକେ ଚେଷ୍ଟା କରମୁ, ପ୍ରେଜେଣ୍ଟ ଏଜ୍ କେତେ ଯେ, ବୁଝିହେଲା? ତମକେ ଦେଖବ, ଯେନ୍ ଟାଇପ୍ର ବି କ୍ୱେଶ୍ଚିନ୍ କରାବି, ପ୍ରେଜେଣ୍ଟ ଏଜ୍ ବାହାର କରି ସାରଲା ପରେ ହିଁ, ତାପରେ ହିଁ କ୍ୱେଶ୍ଚିନ୍ରେ ଯାହା ଦେଇଥିବା ସେଟା କରବାରଟା। ତ ପହଲା କାମ ହେଲା ପ୍ରେଜେଣ୍ଟ ଏଜ୍ ବାହାର କରବାରଟା, ବର୍ତ୍ତମାନ ବୟସ ବାହାର କରବାରଟା, ବୁଝିହେଲା? Based on the present age and given condition, age decrease some years ago and increase some years later, ବୁଝିହେଲା? ତ ପ୍ରେଜେଣ୍ଟ ଏଜ୍ ଏକ ତ ଥିମା କେତେ ବର୍ଷ ପୂର୍ବରୁ ଥିବା ୟା ପରେ ବି ଥିବା, ବୁଝିହେଲା? ତିନ୍ ଟାଇପ୍ର ପଢ଼ମୁ ଆମେ ଏଜ୍ରେ, ତିନ୍ ଟାଇପ୍, ଚାର୍ ଟାଇପ୍, ପାଞ୍ଚ ଟାଇପ୍ର ଅଛେ, ବୁଝିହେଲା? କେଁ କେଁ ଟାଇପ୍? ପହଲା ଟାଇପ୍ 1ରେ ପଢ଼ମୁ। ଦେଖ, ଟାଇପ୍ 1ରେ ପଢ଼ମୁ ଯେ ଏତ୍କି ବର୍ଷ ପୂର୍ବରୁ, ମାନେ ଏଗୋ ଥିବା ୟା ବିଫୋର୍, ମାନେ 4 ବର୍ଷ ପୂର୍ବରୁ ଏତ୍କି ଥିଲା, ବର୍ତ୍ତମାନ ବୟସ କେତେ, ଇ ଟାଇପ୍ର ପଢ଼ମୁ। ଇଟା ହେଲା ଟାଇପ୍ 1। ଟାଇପ୍ 2ରେ ପଢ଼ମୁ ଏତ୍କି ବର୍ଷ ପରେ, ମାନେ ଆଫ୍ଟର। 4 ବର୍ଷ ପୂର୍ବେ ଏତ୍କି ବୟସ ଥିଲା, ତ 5 ବର୍ଷ ପରେ କେତେ ବୟସ ହେବା, ସେଇଟା ଗୁଟେ। ଟାଇପ୍ 3, ସମ୍, ଡିଫରେନ୍ସ ଅର୍ ତମର୍ କାଣା ନା ଡିଫରେନ୍ସ ଅର୍ ପ୍ରଡକ୍ଟ, ଇ ଟାଇପ୍ର ଟାଇପ୍ 3ରେ ପଢ଼ମୁ। ମାନେ ତିନି ଜଣଙ୍କର ବୟସ ମିଶି ଏତ୍କି, ତ କାହାର ବୟସ କେତେ, ଇ ଟାଇପ୍ର ସବୁ ଥିବା। 4 ନମ୍ବର ହେଲା ଏଭରେଜ୍। ତ ଏଭରେଜ୍ ଟାଇପ୍ର କ୍ୱେଶ୍ଚନ୍ ମୁଇଁ ତମକେ ନି ପଢ଼ାଏ। କେନ୍ ନି ପଢ଼ାଏ? ଯେତେବେଲେ ମୁଇଁ ତମକେ ଏଭରେଜ୍ ଚାପ୍ଟର ପଢ଼ାବି, ସେତ୍କି ବେଲେ ତମର୍ ଏଜ୍ର କ୍ୱେଶ୍ଚନ୍ କରିଦେବି, ବୁଝିହେଲା? ହଁ କି ନି? ତ ଟାଇପ୍ 4 ତ ଏଭରେଜ୍ ନି ପଢ଼ୁ, ତ କାଣା ପଢ଼ମୁ? ଆଉ ଗୁଟେ ହେଲା ତମର୍ ରିଜନିଂ ଟାଇପ୍ର, ମାନେ ସେ କହବା ସେ ହେତ୍କି ବର୍ଷର, ମାନେ ବରାବର ଟାଇପ୍ର, ତାର୍ ବୟସ ହେଟାର ବୟସ ଚାର୍ ଗୁଣାରୁ ହେତ୍କି ବରାବର ଏ, ତ କେତେ କାଣା, ତ ସେ ଟାଇପ୍ର। ତ ହାରାହାରି ଆମେ ପାଞ୍ଚ ଟାଇପ୍ର। ତ ଗୁଟେ ଟାଇପ୍ର ଏଭରେଜ୍ ଟାଇପ୍ର ମୁଇଁ ନି ପଢ଼ାଏ। ଏଭରେଜ୍ ଟାଇପ୍ର କାଏଁ ନି ପଢ଼ାଏ? ଯେତେବେଲେ ମୁଇଁ ତମକେ ଏଭରେଜ୍ ପଢ଼ାବି, ସେତ୍କି ବେଲେ ମୁଇଁ ଏଜ୍ର କ୍ୱେଶ୍ଚନ୍ ସେ ଟାଇମ୍ରେ କରିଦେବି, ବୁଝିହେଲା? ହଁ କି ନି? ତ ପହଲା ହେଲା ଏବେ କିଛିଟା ବେସିକ୍ ଜିନିଷ୍ ଜାନ। ବୁଝିହେଲା? ବେସିକ୍ ଜିନିଷ୍ ହେଲା, ନୋଟ୍ କରିକିନା ଲିଖିଦେଇଛେ, ଆରାମସେ ବୁଝିପାର। If a person present age is X years ଅଛେ, ତମକେ କହଲା, then T years ago the age was, ମାନେ ବର୍ତ୍ତମାନ ଏଜ୍ ପଚାରିଛେ, ମାନେ ବର୍ତ୍ତମାନ ପ୍ରେଜେଣ୍ଟ ଏଜ୍ କେତେ? ବୁଝିହେଲା? ଯେନ୍ତା କି ଗୁଟେ ଏକ୍ଜାମ୍ପଲ୍ ନିଆଗଲା, ଭୋଲାର ପ୍ରେଜେଣ୍ଟ ଏଜ୍ ହଉଛେ କେତେ? 20 ଇୟର୍ସ ଏ। କେତେ? 20 ଇୟର୍ସ ଏ। ଦେନ୍ 5 ବର୍ଷ ପୂର୍ବେ ତାହାର ବୟସ କେତେ ଥିଲା? ବୁଝିହେଲା? ତ ପ୍ରେଜେଣ୍ଟ ଏଜ୍ ଦେଇଛେ, ବୁଝିହେଲା? ଇନେ ଦୁଇଟା କଣ୍ଡିସନ୍ ପଢ଼ମୁ, ବୁଝିହେଲା? ପ୍ରେଜେଣ୍ଟ ଏଜ୍ ଦେଇଛେ, ଭୋଲାର କାଣା? ପ୍ରେଜେଣ୍ଟ ଏଜ୍ ଦେଇଛେ, ପ୍ରେଜେଣ୍ଟ ଏଜ୍ X ଦେଇଛେ। ତ T ବର୍ଷ ପୂର୍ବେ, T years ଏଗୋ କେତେ ହେବା? X minus T ହେବା। ମାନେ ପ୍ରେଜେଣ୍ଟ ଏଜ୍ ଯାହା ଦେଇଥିବା, ଯେତେ ବର୍ଷ ପୂର୍ବେ ବୋଲିଥିବା, ମାଇନସ୍, ମାନେ T ବର୍ଷ ପୂର୍ବେ ବୟସ କେତେ ହେବା ବୋଲଛେ, ତ T ବର୍ଷ ପୂର୍ବେ ମାନେ କେତେ ହେବା? X minus T। ବୁଝିହେଲା? ମୁଇଁ ତମକେ ଯଦି ପଚରାବି, ଏବେ ତମର ବର୍ଷ ମନେକର ଅଛେ, ମନେକର ତମର ବର୍ଷ ଏବେ 20 ଅଛେ, କେତେ ଅଛେ? 20। ପ୍ରେଜେଣ୍ଟ ଏଜ୍, ବର୍ତ୍ତମାନ ବୟସ ତମର କାଁ? ପ୍ରେଜେଣ୍ଟ ଏଜ୍ ଦେଖ 20। 5 ବର୍ଷ ପୂର୍ବେ କେତେ ଥିଲା? 5 ବର୍ଷ ପୂର୍ବେ କେତେ ଥିଲା? ବା 2 ବର୍ଷ ପୂର୍ବେ କେତେ ଥିଲା? 2 ବର୍ଷ, 2 ଇୟର୍ସ ଏଗୋ କେତେ ହେବା? 2 ଇୟର୍ସ ଏଗୋ, 2 ବର୍ଷ ପୂର୍ବେ କେତେ ଥିଲା? 20 ମାଇନସ୍ 2 କେତେ? 18। ବୁଝିହେଲା? ହଁ କି ନି? ବୁଝିପାରଲ? ବୁଝିପାରଲ? ବୁଝିହେଲା? ଓକେ। ଦେଖ, ଯଦି ନି ବୁଝ, ଦେଖ, 2026ରେ 20, ମାନେ ତାର୍ ପୂର୍ବ 2 ବର୍ଷ ବେଲେ କାଣା? 2025। 2025ରେ କେତେ ହେବା ତମକେ? 19 ହେବା। ଫେର୍ 2025 ବେଲେ କାଣା? ତାର୍ ପୂର୍ବ କେତେ? 2024। ତ 2024ରେ କେତେ ଥିଲା? 18। 18 ହେଲା କି ନି? ତ ଡାଇରେକ୍ଟ ଦେଖ, ମାଇନସ୍ କରିଦେଲା କି 18, ଆର୍ ହେନ୍ତି କାଲକୁଲେଟ୍ କଲା କି ବି 18। ବର୍ତ୍ତମାନ ବେଲେ 2026 ତମକେ 20 ଚାଲୁଛେ, ବେଲେ ତାର୍ ପୂର୍ବ ମାନେ 2025ରେ 19 ଚାଲଲା, ଦେନ୍ 2024ରେ କେତେ ଥିଲା? 18 ଥିଲା, ତ ମାଇନସ୍ କରିଦେଲା କି ବି 18 ଲାଗନି। ତ ଫର୍ମୁଲା କାଣା? ପ୍ରେଜେଣ୍ଟ ଏଜ୍ ଦେଇଥିବା, ଏତ୍କି ଏଗୋ ଯଦି ବଲିଥିବା, ବେଲେ କେତେ ହେବା? X minus T। ବୁଝିହେଲା? ଏତ୍କି ବୁଝିପାରଲ? ଗୁଟେ ଲୋକର ବୟସ ଯଦି ମନେକର 30 ବର୍ଷ, ପ୍ରେଜେଣ୍ଟ ଏଜ୍, ପ୍ରେଜେଣ୍ଟ ଏଜ୍, ତ ତମକେ ପଚରାବି, 5 ବର୍ଷ ପୂର୍ବେ, 5 ଇୟର୍ସ ଏଗୋ କେତେ ହେବା? ତ କରିଦେବ କେତେ? ପ୍ରେଜେଣ୍ଟ ଏଜ୍ ହେଲା 30 ମାଇନସ୍ 5 କରିଦେବ। ଇଟା ହେଲା ନୋଟ୍। ପୂର୍ବେ ବେଲେ ମାଇନସ୍ କରିଦେବ, ପୂର୍ବେ ବେଲେ ମାଇନସ୍ କରିଦେଇଥିବ। ବୁଝିହେଲା? ହଁ କି ନି? ଏତ୍କି ବୁଝିହେଲା? ଆଉ ଗୁଟେ ନୋଟ୍ କର, ଇନ ରେଖା ନା, ମନେକର ତମକେ କାଣା ଦେଇଛେ ନା, 5 ବର୍ଷ ପୂର୍ବେ, 5, ସରି, 2 ବର୍ଷ ପୂର୍ବେ କେତେ ଥିଲା? 2 ଇୟର୍ସ ଏଗୋ, 2 ଇୟର୍ସ ଏଗୋ କେତେ ଥିଲା? 18 ଥିଲା। 2 ଇୟର୍ସ ଏଗୋ 18 ଥିଲା, ତ ତାର ପ୍ରେଜେଣ୍ଟ ଏଜ୍ କେତେ ହେବା? ପ୍ରେଜେଣ୍ଟ ଏଜ୍ କେତେ ହେବା? ମାନେ କାଣା? 18 ପ୍ଲସ୍ 2 କରିଦେବ, କେତେ ହେବା? 20 ହେଇଯିବା। ବୁଝିହେଲା? କେନ୍ ଯେ 2 ବର୍ଷ ଏଗୋ, ମାନେ 2 ବର୍ଷ ପୂର୍ବେ 18 ଥିଲା, ତ ପ୍ରେଜେଣ୍ଟ ଏଜ୍ ବେଲେ କାଣା ହେଇଯିବା? ପ୍ଲସ୍ 2 ହେଇଯିବା। ବୁଝିହେଲା? ହଁ କି ନି? ତ ନୋଟ୍ କାଣା ହେଲା ଦେଖ, ଯଦି ପ୍ରେଜେଣ୍ଟ ଏଜ୍ x year ଅଛେ, ମାନେ t years ago, ago ମାନେ କାଣା ହେଇଯିବା ନା x minus t ହେଇଯିବା। 5 ବର୍ଷ ପୂର୍ବେ ବେଲେ ମାଇନସ୍ 5, 2 ବର୍ଷ ପୂର୍ବେ ବେଲେ ମାଇନସ୍ 2 ହେବା। ବୁଝିହେଲା? ଯେନ୍ତା ଗୋଟେ ଏକ୍ଜାମ୍ପଲ୍ ନିଆ ହେଇଛେ, if Bhola present age is 20 years, then 5 years ago the age was କେତେ ହେବା? 20 ମାଇନସ୍ 5 ହେବା। ବୁଝିପାରଲ କି ନି? ଭୋଲାର ପ୍ରେଜେଣ୍ଟ ଏଜ୍ କେତେ? 20। ଭୋଲାର ପ୍ରେଜେଣ୍ଟ ଏଜ୍, ଇଟା ହେଲା ପ୍ରେଜେଣ୍ଟ ଏଜ୍। ତ 2 ବର୍ଷ ପୂର୍ବେ ଏନ୍ତି କରବ, ହେଲା, ଇଟା ହେଲା ଟ୍ରିକ୍। 2 ବର୍ଷ ପୂର୍ବେ, 2 ଇୟର୍ସ ଏଗୋ କେତେ ହେବା ନା 20 ମାଇନସ୍ କେତେ? 2। ତ କେତେ ନା 18। ତ କେତେ ହେଲା? 18 ହେବା। ବୁଝିହେଲା? ବୁଝିହେଲା? ଇଟା ହେଲା ଡାଇଗ୍ରାମ, ଏନ୍ତି କରି ଡାଇଗ୍ରାମ କରାହେସି। ବୁଝିହେଲା? ହଁ କି ନି? ଯଦି 2 ବର୍ଷ ପରେ ବଲଥିତା, 2 ବର୍ଷ ପରେ, ମାନେ 2 ବର୍ଷ ପରେ, ମାନେ କାଣା, ପ୍ଲସ୍ 2 ହେଇଥିତା, ତ କେତେ? 22 ବର୍ଷ ହେଇଥିତା, 22 ବର୍ଷ ହେଇଥିତା। ବୁଝିହେଲା? ତ ନେକ୍ସଟ ହେଲା ସେଇଟା ଏକା। If a person present is x years, then after 5 years, after ଲାଗବା। ଯଦି ଆଫ୍ଟର ଲାଗଲା ବେଲେ କାଣା କରବ ନା, his age will be କାଣା, x plus t ହେବା। ମନେକର ପ୍ରେଜେଣ୍ଟ ଏଜ୍ ଅଛେ ତାର କେତେ? 20 ବର୍ଷ ଅଛେ। ତ 5 ବର୍ଷ ପରେ କେତେ ହେବା? ଇମାଜିନ୍ କର, ତମକେ 20 ହଉଛେ ଏବେ, 5 ବର୍ଷ ପରେ, ପୂର୍ବେ ନି, ପରେ, ମାନେ 2027, 28, 29, 30, 31, କେତେ ହେବା ନା ତମକେ 25 ହେବା। ବୁଝିହେଲା? ବୁଝିହେଲା? କାଣା କରବ ନା x plus t କରବ। ଯଦି ପରେ ବେଲା ମାନେ ପ୍ଲସ୍ ହେବା, ପୂର୍ବେ ଯଦି ବଲବା ମାଇନସ୍ ହେବା। ବୁଝିହେଲା? ଏତ୍କି ବୁଝିପାରଲ? ବୁଝିହେଲା? ଦୁଇଟା ବୁଝିପାରଲ? ହେ ପବିତ୍ର ଆତ୍ମା, ବୁଝିପାରୁଛ? ଆରେ ହଁ, ହଁ, ଆଗକେ ବଢ଼ମା, ଚାଲ। ମନେକର ତମକେ ପ୍ରେଜେଣ୍ଟ ଏଜ୍ ନି ଦେବାର୍, ମନେକର x ନେନୁ, ବୁଝିହେଲା? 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 2 ବର୍ଷ ପରେ କାଣା ହେଇଯାଉଛେ ନା ତାର୍ ଏଜ୍ କେତେ ହେଇଯାଉଛେ? ତାର୍ ଏଜ୍ କେତେ ହେଇଯାଉଛେ? 25 ହେଇଯାଉଛେ। କେତେ ବର୍ଷ ନା 2 ବର୍ଷ ପରେ, 2 ବର୍ଷ ପରେ କେତେ ହେଇଯାଉଛେ ନା ତାର୍ 25 ହେଇଯାଉଛେ। ତ ପ୍ରେଜେଣ୍ଟ ଏଜ୍ କେତେ ବୋଲି ପଚରାଲା, କେନ୍ତା କରବ ଦେଖ। ଇନୁ 2 ବଛର ଆଗକେ ହେଲା ତ 25 ହେଲା। ତ ଇନୁ 2 ବଛର ପଛକେ ପଳେଇ ଗଲେ ତାର୍ ପ୍ରେଜେଣ୍ଟ ଏଜ୍ ମିଲବା, ଡାଇଗ୍ରାମରୁ ଜାନି ହଉଛେ। ରିଟର୍ନ କରବା, ରିଟର୍ନ ବେଲେ କାଣା? ବ୍ୟାକ୍, ବ୍ୟାକ୍ ବେଲେ କାଣା? ମାଇନସ୍ ହେବା। ତ 25 ମାଇନସ୍ 2 କେତେ? 5 2 ହେଲା 3, 23। ତ ପ୍ରେଜେଣ୍ଟ ଏଜ୍ ହେଲା 23, ବୁଝିଲା? ଟେନସନ୍ ନେବାର୍ ନି ନା, ଯଦି ବୁଝି ନି ପାରୁଛ, ନି ବୁଝିଲେ ବି ଚଲବା। କାଏଁ ଯେ ଆଗକେ କ୍ୱେଶ୍ଚିନ୍ ମାନେ ମୁଇଁ ତମକେ କରାବି, ବୁଝି ହେଲା? ତ ଟେନସନ୍ ନେବାର୍ ନି ନା, ଖାଲି ଯାହା କହୁଛେଁ ଶୁଣ। ତ ଦୁଇଟା ରୁଲ୍ ପଢ଼ନୁ। ଏଗୋ ଯଦି ବଲବା ମାନେ କାଣା? ମାଇନସ୍। ଆଫ୍ଟର ଯଦି ବଲବା ପ୍ଲସ୍। କାର୍ ସଙ୍ଗେ ନା ପ୍ରେଜେଣ୍ଟ ଏଜ୍ ସଙ୍ଗେ ମାଇନସ୍ ହେବା, ପ୍ରେଜେଣ୍ଟ ଏଜ୍ ସଙ୍ଗେ ପ୍ଲସ୍ ହେବା। ବୁଝି ହେଲା? ଓକେ। ମୋଷ୍ଟ ଇମ୍ପୋର୍ଟାଣ୍ଟ ଇଟା, ଯାହା ବି ଖେଲ୍ ଅଛେ ସବୁ ଇଟା ଇମ୍ପୋର୍ଟାଣ୍ଟ ହେ। 3 ନମ୍ବର ରୁଲ୍ ମୋଷ୍ଟ ଇମ୍ପୋର୍ଟାଣ୍ଟ ହେ। ବୁଝି ହେଲା? କାଣା ଦେଖ ନା, the difference between the age of two people always remains constant। ବୁଝି ହେଲା? ଦୁଇ ଲୋକର୍ ଏଜ୍ ସବୁବେଲେ ଡିଫରେନ୍ସ କାଣା ନା ସମାନ ହେବା, ଡିଫରେନ୍ସ ପୁରା ସମାନ ହେବା। ବୁଝିହେଲା? If the difference between Bhola and Naveen's present age is 5 years, then 20 years later the difference will still be 5 years ର ଏଖା ଡିଫରେନ୍ସ ରହବା। ତମର୍ ସାଙ୍ଗକେ ମନେକର 20 ହେଇଛେ, ତମର୍ ସାଙ୍ଗକେ 20 ବର୍ଷ ହେଇଛେ, ତମକେ ବି 20 ବର୍ଷ ହେଇଛେ। ବୁଝି ହେଲା? ହଁ କି ନି? 2 ବର୍ଷ ପରେ, 2 ବର୍ଷ ପରେ ତମର୍ ସାଙ୍ଗକେ ବି 22 ବର୍ଷ ହେବା, ତମର୍ ସାଙ୍ଗକେ ବି 22 ବର୍ଷ ହେବା। ତ ଦୁଇ ଲୋକର୍ ଡିଫରେନ୍ସ କାଣା? ସମାନ ଏଖା। ସେ 2 ବର୍ଷର ଗ୍ୟାପ୍ ଏ କି ନି? ତ ଇ ଗ୍ୟାପ୍ କାଣା ସମାନ ରହୁଛେ କି ନି ରହବାର୍? ଇ ଡିଫରେନ୍ସ ସମାନ ରହୁଛେ କି ନି ରହବାର୍? ଇ ଗ୍ୟାପ୍ 2 ବର୍ଷ ପରେ 22 ହେଲା, ତମକେ ବି 2 ବର୍ଷ ପରେ 22 ହେଲା, ତମର୍ ସାଙ୍ଗକେ ବି 2 ବର୍ଷ ପରେ 22 ବର୍ଷର ହେଲା। ତ ଇ ଯେନ୍ ଦୁଇ ଲୋକର୍ 2 ବର୍ଷ ପରେ 2 ବର୍ଷ ଇ ଗ୍ୟାପ୍ଟା କାଣା ସମାନ ରହୁଛେ, ଡିଫରେନ୍ସଟା ସମାନ ରହୁଛେ ନି, ସେଟା ଏକା କହଲା। ବୁଝି ହେଲା? ହଁ କି ନି? ତ ଯେତେ ବର୍ଷ ଆଗରୁ ବି ହଉଥୁ କି ଯେତେ ବର୍ଷ ପରେରୁ ବି, ସବୁବେଲେ ଡିଫରେନ୍ସ ସମାନ, ରିମେନ୍ସ କନଷ୍ଟାଣ୍ଟ। ଇଟା ଏକା ଇମ୍ପୋର୍ଟାଣ୍ଟ ଆଉ ଇଟା ରିଲେଟେଡ୍ ଇ ସବୁ କ୍ୱେଶ୍ଚିନ୍ ହେବା। ବୁଝି ହେଲା? As a time increase, a person age increase. ଯେତେବେଲେ ସମୟ ବଢ଼ି ବଢ଼ି ଯିବା, ବୟସ ବି ବଢ଼ି ବଢ଼ି ଯିବା। ବୁଝିଲା? ତମକେ 20 ହଉଛେ, ଆର ବର୍ଷ ତମକେ 21 ହେବା, ଆର ବର୍ଷ ତମକେ 22 ହେବା, ହଁ କି ନି? ଇଟା ତ ଇମ୍ପୋର୍ଟାଣ୍ଟ। ମୋଷ୍ଟ ଇମ୍ପୋର୍ଟାଣ୍ଟ ହେଲା ତିନିଟା ଏକା। ଯଦି ପ୍ରେଜେଣ୍ଟ ଏଜ୍ ଦେଇଛେ ଆର୍ ଏତ୍କି ବର୍ଷ ପୂର୍ବେ କେତେ ବୟସ ଏ ବଲବା ବେଲେ ମାଇନସ୍ କରବ। ପ୍ରେଜେଣ୍ଟ ଏଜ୍ ଦେଇଛେ, ଏତ୍କି ବର୍ଷ ପରେ ଯଦି ବଲବା ବେଲେ କେନ୍ତା କରବ? ପ୍ଲସ୍ କରବ। ବୁଝି ହେଲା? ବୁଝି ହେଲା? ତିନିଟା ରୁଲ୍ ଖାଲି ଆଜି ମନେ ରଖ, ଆଉ କିଛି ନି କର। ତିନିଟା ରୁଲ୍। ଆଜି ତମକେ କମ୍ କ୍ୱେଶ୍ଚିନ୍ କରାବି ହେଲା, ବହୁତ କ୍ୱେଶ୍ଚିନ୍ କରାହେ, ଦୁଇଟା କରାବି ୟା ତିନିଟା କରାବି ହେଲା, କେନ୍ କି ଫଣ୍ଡାମେଣ୍ଟାଲ ପୁରା କ୍ଲିୟର ହୁଅ। ଏଜ୍ରୁ ଗୋଟେ କ୍ୱେଶ୍ଚିନ୍ ହେବାଟା ପିଲେ ଥୟ। ବୁଝି ହେଲା? ହଁ କି ନି? ତିନିଟା କନସେପ୍ଟ ଖାଲି ତିନିଟା। କାଣା? ଏଗୋ ବାଲା, ଆଫ୍ଟର ବାଲା ଆଉ ଡିଫରେନ୍ସ ବାଲା। ଇ ତିନିଟା ଏକା ମୂଳ ମନ୍ତ୍ର ଏ ତମର ଏଜ୍ ଚାପ୍ଟର କାଜି, ବୁଝିହେଲା? ଇ ତିନିଟା ଯଦି ତମେ କ୍ଲିୟର ହେଇଗଲ, ଦେନ୍ ତମକେ ଏଜ୍ ପୁରା କ୍ୱେଶ୍ଚିନ୍ ପୁରା ଇଜି ଲାଗ୍ବା। ବୁଝିହେଲା? ହଁ କି ନି? ଦେଖ, ଏବେ ଆମେ ଟାଇପ୍ ହିସାବେ କ୍ୱେଶ୍ଚିନ୍ କର୍ମା। ଦେଖ, କେନ୍ ଟାଇପ୍ର। ବେସିକ୍ ମେଥଡ଼ ଆଗେ ତମକେ କହିଦେବି, ତାପରେ ଆମେ ଆମର୍ ଟ୍ରିକ୍ ହିସାବେ ଯିମା। ଦେଖ, ଟାଇପ୍ 1 ହେଲା ଯେ ଏଜ୍ ବିଫୋର୍ ଏକ୍ସ ଇୟର୍ସ, ଏକ୍ସ ବର୍ଷ ପୂର୍ବେ ଆଧାରିତ ଯେତେ ବି କ୍ୱେଶ୍ଚିନ୍ ଅଛେ, ବୁଝିହେଲା? ପହଲା କ୍ୱେଶ୍ଚିନ୍ ଦେଖ, ପହଲା କ୍ୱେଶ୍ଚିନ୍ ଦେଖ, the ratio of the ages of ଦୁଇ ଜଣ ଅଛନ୍, ଗୁଟେ ହେଲା ମାନସ ଆଉ ଗୁଟେ ହେଲା ସଂକେତ, ତାଙ୍କର୍ ରେସିଓ 3:4 ଏ। ବୁଝିହେଲା? ହଁ କି ନି? ତାଙ୍କର୍ ରେସିଓ କାଣା? 3:4 ଏ। ବୁଝିହେଲା? 4 years ago, the ratio was 5:7. 4 ବର୍ଷ ପୂର୍ବେ କେତେ ଥିଲା? 5:7 ରେସିଓ ଥିଲା। Find the present age of Manas. ତ ଆମେ ମାନସର ପ୍ରେଜେଣ୍ଟ ଏଜ୍ ବାହାର କରମୁ। ବୁଝିହେଲା? ବୁଝିହେଲା? ତମକେ ଟିକେ ଦେଖ, ରେସିଓ ପ୍ରପୋର୍ସନ୍ ଅଣ୍ଡର ଇଟା କେନ୍ ପଢ଼ାବି ବୋଇଲେ ତମକେ ଟିକେ ଟିକେ ଜାନଲା ଜାନଲା ଭଳିଆ ଲାଗୁଥିବା। କେନ୍ତା ନା, ଗୋଟେ ସଂଖ୍ୟାର ଅନୁପାତ ବା ଦୁଇଟି ସଂଖ୍ୟାର ଅନୁପାତ ହଉଛି 3:4। ପ୍ରତ୍ୟେକ ସଂଖ୍ୟାରେ ଯଦି ମୁଇଁ 4 ଯଦି ବିୟୋଗ କରିଦେଲି, ପ୍ରତ୍ୟେକ ସଂଖ୍ୟାରେ ଯଦି ମୁଇଁ 4 ଯଦି ବିୟୋଗ କରିଦେଲି, ମାନେ କେତେ ହଉଥିଲା ନା ରେସିଓ 5:7 ହଉଥିଲା। ହେ ଟାଇପ୍ର ଲାଗୁଛେ କି ନି? ମାନେ ଯେନ୍ ଆମେ ଇନକ୍ରିଜ୍ ଆଉ ଡିକ୍ରିଜ୍ ଟାଇପ୍ର ପଢ଼ିଥିନୁ, ରେସିଓ ପ୍ରପୋର୍ସନ୍ ପଢ଼ିଥିଲ କି ନି ପଢ଼ିଥିଲ? ଇନକ୍ରିଜ୍ ଡିକ୍ରିଜ୍ ବାଲା, ହଁ କି ନି? କେତେଟା ମେଥଡ଼ କରିଥିଲ? ଗୁଟେ ବେସିକ୍ ମେଥଡ଼, ଗୁଟେ ତମର ଡିଫରେନ୍ସ ମେଥଡ଼, ଆଉ ଗୁଟେ ହେଲା ତମର କ୍ରସ୍ ମଲ୍ଟିପ୍ଲିକେସନ୍ ମେଥଡ଼। ତିନିଟା ମେଥଡ଼ରେ କରିଥିଲି। ତ ବେସ୍ ସେ ଟାଇପ୍ର କ୍ୱେଶ୍ଚିନ୍ ତମକେ ଲାଗୁଛେ, ହଁ ସାର୍, ଜାନଲା ଜାନଲା ଭଳିଆ ଲାଗୁଛେ। ବେସ୍ ସେ ମେଥଡ଼ ଏକା ସଲ୍ଭ ହେବା। ବୁଝିପାରୁଛ? ଇସ୍ ଟୁ ଥିଲା, ଫେର୍ ଇସ୍ ଟୁ କେ ପରିବର୍ତ୍ତନ ହେଲା। ବୁଝିପାରୁଛ କି ନି? ହଁ କି ନି? ଏତ୍କି ବି ତ ବୁଝିପାରୁଛ, ଟିକେ ଜାନଲା ଭଳିଆ ଲାଗଲା ତ? ବେସ୍, ଚାଲ ଓଡ଼ିଆରେ ଦେଖ। ମାନସ ଏବଂ ସଂକେତଙ୍କ ବୟସ ଅନୁପାତ 3:4 ଅଟେ। 4 ବର୍ଷ ପୂର୍ବେ ଏହି ଅନୁପାତ 5:7 ଥିଲା। ତେବେ ମାନସଙ୍କ ବର୍ତ୍ତମାନ ବୟସ କେତେ? ବେସିକ୍ ମେଥଡ଼, ବେସିକ୍ ମେଥଡ଼ କାଣା? ଯେନ୍ 3:4 ସେଟା ପ୍ରେଜେଣ୍ଟ ଏଜ୍ର ଦେଇଛେ ରେସିଓ। ତ ମାନସ ପ୍ରେଜେଣ୍ଟ ଏଜ୍କେ ଆମେ 3x ନେଇଗନୁ, ତ ସଂକେତର ଆମେ ନେଇଯିମୁ 4x। ବୁଝିହେଲା? 4 years ago ratio was 5:7. ଆଚ୍ଛା, ଇନୁ କାଣା ଏଟା ପ୍ରେଜେଣ୍ଟ ଏଜ୍ ଦେଲା, ବୁଝିହେଲା? ପ୍ରେଜେଣ୍ଟ ଏଜ୍ ଦେଲା। ତ 4 ବର୍ଷ ପୂର୍ବେ, 4 ବର୍ଷ ପୂର୍ବେ ବେଲେ କେତେ ହେବା? 3x। 4 ବର୍ଷ ପୂର୍ବେ ବେଲେ କାଣା ହେସି? ମାଇନସ୍ 4 ହେବା। ତମକେ ଫର୍ମୁଲା ଏବେ ଏକା ପଢ଼ିଥିଲି କାଣା? ଯଦି ପ୍ରେଜେଣ୍ଟ ଏଜ୍ ଦେଇଛେ x, present age ଦେଇଛେ ଯଦି x ହେ, t years ଏଗୋ ଯଦି ବୋଲିଛେ, t years ଏଗୋ ଯଦି ବୋଲଛେ ବେଲେ କାଣା ହେବା? x minus t ହେବା, ହଁ କି ନି? ବୁଝିହେଲା? x minus t, x କାଣା ହେ? ପ୍ରେଜେଣ୍ଟ ଏଜ୍ ହେ, ମାଇନସ୍ t କାଣା ହେ? t ହେଲା ସମୟ, କେତେ ବର୍ଷ ପୂର୍ବେ, ହଁ କି ନି? ତ ସେଟା ଏକା ପ୍ରେଜେଣ୍ଟ ଏଜ୍ କେତେ ରେ ପିଲେ? 3x ହେ। ସମୟ କେତେ? 4 ଇୟର୍ସ ଏଗୋ ବୋଲଛେ, ଏଗୋ ବେଲେ ତ ମାଇନସ୍ ହେବା। ତ ହଁ ନି? ତ 3x, ମାଇନସ୍‌କେ ମାଇନସ୍ ଦେଲି। କେତେ ବର୍ଷ ପୂର୍ବେ? 4 ବର୍ଷ ପୂର୍ବେ। ଡିଭାଇଡ୍ ବାଇ, ସଂକେତର ସେ ଭଳିଆ ପ୍ରେଜେଣ୍ଟ ଏଜ୍ 4x ହେ, ତ 4x। 4 ବର୍ଷ ପୂର୍ବେ ବୋଲଛେ, ପୂର୍ବେ ବେଲେ କାଣା? ମାଇନସ୍ ହେସି। କେତେ ବର୍ଷ? 4 ବର୍ଷ। t ହେଲା 4 ହେ, ତ 4x minus 4। ଆଚ୍ଛା, ଏତ୍କି କଲେ ଅନୁପାତ କେତେ ହେସି? ଅନୁପାତ କେତେ ହେସି? 5:7 ହେସି। ବୁଝି ହେଲା? 4 ବର୍ଷ ପୂର୍ବର ଅନୁପାତ ଲେଖିଦେଲି। ଏବେ କାଣା? ବଜ୍ର ଗୁଣନ ହେବା। 7 ଇଟା ସଙ୍ଗେ ଗୁଣନ ହେବା, 5 ଇଟା ସଙ୍ଗେ ଗୁଣନ ହେବା। ବୁଝି ହେଲା? 7 ଗୁଣନ କନୁ, 5 ଗୁଣନ କନୁ, 7 ତିଆ 21x, 7 ଚଉ 28, ମାଇନସ୍ 28, ଇକ୍ୱାଲ୍‌କେ ଇକ୍ୱାଲ୍। 5 ଚଉ 20x, plus into minus minus, 5 ଚଉ 20। ବୁଝେ, ଏବେ କାଣା ନୁ ସଦୃଶ ପଦକେ ଗୁଟେ ଜାଗାରେ ଲିଖିଦେମୁ। 20x minus 20x, ଇ ପ୍ଲସ୍ 20 ଲେଫ୍ଟ ସାଇଡ୍ ହେଲା ତ ମାଇନସ୍ 20x ହେଲା। ବୁଝି ହେଲା? ମାଇନସ୍ 20କେ ତ ମାଇନସ୍ 20 ଅଛେ, ମାଇନସ୍ 28କେ ରାଇଟ୍ ସାଇଡ୍ ନେଲେ ପ୍ଲସ୍ 28 ହେବା। ବୁଝିଲା? 20 ଆରୁ 20 ଗଲା ହେଲା x, minus 20 plus 28 କେତେ ହେବା? ପ୍ଲସ୍ 8 ହେବା, କାଏଁ କି 28 ବଡ଼ ଅଛେ। x ର ଭ୍ୟାଲୁ 8 ହେ। ଆମକେ ବୋଲଛେ ଯେ ମାନସର ପ୍ରେଜେଣ୍ଟ ଏଜ୍ ବାହାର କର ବୋଲଛେ। ଆମେ ପ୍ରେଜେଣ୍ଟ ଏଜ୍ କେତେ ବୋଲି ଏଜୁମ୍ କରିଥିନୁ? 3x। x ର ଭ୍ୟାଲୁ ତ ମିଲିଛେ, ତ ପୁଟ୍ କରିଦେମୁ। ତ 3 ଇଣ୍ଟୁ x କେତେ? 3 ଇଣ୍ଟୁ 8, ସୋ କେତେ ହେଲା? 24। 3 ଅଷ୍ଟା କେତେ? 24। ବୁଝି ହେଲା? ଇଟା ହେଲା ବେସିକ୍ ମେଥଡ଼। କେବେ ବେସିକ୍ ମେଥଡ଼ରେ ନି କରବ, ହେଲା? ଆମେ ଯାହା ବି ଏଜ୍ ପଢ଼ମୁ ପିଲେ, ଡିଫରେନ୍ସ ମେଥଡ଼ରେ ସବୁ କରମୁ। କାଏଁ ଯେ ଡିଫରେନ୍ସ ମେଥଡ଼ରେ କରମୁ? କାଏଁ ଯେ କି ଆମେ ଗୁଟେ 3 ନମ୍ବର ପଏଣ୍ଟରେ ପଢ଼ିଥିନୁ ଯେ ଦୁଇ ଲୋକର ଡିଫରେନ୍ସ ସମାନ ରହସି। ପଢ଼ିଥିନୁ, ନି ପଢ଼ିଥିନୁ? ଦେଖ। 3 ନମ୍ବର ରୁଲ୍ ପଢ଼ିଥିନୁ, the difference between the ages of two people always remains constant। ପଢ଼ିଥିନୁ। କନଷ୍ଟାଣ୍ଟ ବୋଲେ କାଣା? ଦୁଇ ଲୋକଟା ସମାନ ରହବା, ବରାବର ରହବା। ବୁଝି ହେଲା? ଡିଫରେନ୍ସ। ବୁଝି ହେଲା? ଏଜ୍‌ର ଯାହା ବି କୋଶ୍ଚିନ୍ ଆସୁ, ଯାହା ବି କୋଶ୍ଚିନ୍, ଆମେ ଯେତେ ଟାଇପ୍‌ର ବି ପଢ଼ୁ, ସବୁ ଡିଫରେନ୍ସ ମେଥଡ଼ ଏଖା ସଲ୍ଭ ହେବା। ଏଟା ମାଇଣ୍ଡରେ ପ୍ରିଣ୍ଟ କରିନିଅ, ମାଇଣ୍ଡରେ ପ୍ରିଣ୍ଟ କରିନିଅ। ବୁଝି ହେଲା? ଡିଫରେନ୍ସ ମେଥଡ଼ରେ ସବୁ ସଲ୍ଭ କରମୁ। ବୁଝି ହେଲା? ଚାଲ, ଚାଲ ପିଲେ, ଚାଲ ଏବେ। ତ ଦେଖ, ମାନସ ଆଉ ସଂକେତର ପ୍ରେଜେଣ୍ଟ କେତେ ଥିଲା? 3:4 ଥିଲା 4 ବର୍ଷ ପୂର୍ବେ, ମାନେ ମାଇନସ୍। 4 ବର୍ଷ ପୂର୍ବେ କେତେ ଥିଲା? 5:7। ଦୁଇ ଲୋକର ଡିଫରେନ୍ସ ଦେଖମୁ ତ 4ରୁ 3 ଗଲା 1, 7ରୁ 5 ଗଲା 2। ଡିଫରେନ୍ସ ବରାବର ଅଛେ କାଁ? ନେଇ ନା। କିନ୍ତୁ ଆମେ ରୁଲ୍ କହିଛୁଁ, ରୁଲ୍‌ରେ ପଢ଼ିଛୁଁ ଯେ ଡିଫରେନ୍ସ ବରାବର ଥିବାର କଥା। ତ ଇଟାକେ କେନ୍ତା କରି ସମାନ କରମୁ? 1କେ ଆମେ 2 କରିପାରମୁ? ହଁ ସାର୍, କେନ୍ ଗୁଣନ 2 କଲେ ସମାନ ହେବା। ଆର୍ 2କେ ତ 2 ଅଛେ ନା। ବୁଝି ହେଲା? ଖାଲି ସମାନ ନାଇଁ ନା, 1ରେ ଆମେ 2 ଗୁଣନ କଲେ 2 ହଉଛେ, ହଁ କି ନି? ଆର୍ 2ରେ କାଣା 1 ଗୁଣନ କରିଦେମୁ, ସେ ସମାନ। ତ ଦେଖ, ତଲେ କାଣା 2 ଗୁଣନ କରମୁ, ତ ତଲେ ଗୁଣନ 2 କରାଗଲା। ଯଦି ଇନେ ଗୁଣନ 2 କରାଗଲା, ଇନେ ବି ଗୁଣନ 2 କରମୁ। ତ ଦେଲି ଗୁଣନ 2 କରି। ଏଥି କାଣା 1 ଗୁଣନ କରମୁ, ତ ଇନେ ଗୁଣନ 1, ଗୁଣନ 1। ଏତ୍କି ବୁଝି ପାରଲ, ହଁ କି ନି? ତ 5 ଗୁଣନ 1 5, 7 ଗୁଣନ 1 7, 2 ଗୁଣନ 3 6, 4 ଗୁଣନ 2 8। ବୁଝି ହେଲା? ଏବେ ଦେଖ, 6ରୁ 5 ଗଲା ବି ସେ 1 ବରାବର ରହୁଛେ, 7ରୁ 8। ଦେଖ, ଡିଫରେନ୍ସ ବାହାର କଲା ବେଲେ ଏନ୍ତି, ବୁଝି ହେଲା? ଆଉ ଆର୍ ଥରେ ଯଦି ଡିଫରେନ୍ସ ବାହାର କରୁଛ ବେଲେ ଏନ୍ତି, ହେ ପଏଣ୍ଟକେ ମନେ ରଖବାର ଅଛି। ବୁଝି ହେଲା? ହଁ କି ନି? କେଁ ଯେ କି ଇ ଇୟରରୁ ଇ ଇୟରକେ ପରିବର୍ତ୍ତନ ହେଇଛେ ନା ଏବେ। ସେତ୍କି ବେଲେ କାଣା ଦୁଇ ଲୋକର ଡିଫରେନ୍ସ ସମାନ ରହବାର କଥା। ଏବେ କାଣା ଇ ଇୟରରୁ ଇ ଇୟର ପରିବର୍ତ୍ତନ ହେଇଛେ, ତ ଇ ଦୁଇ ଲୋକର ଡିଫରେନ୍ସ ଦେଖମୁ। ତ ଇ ଦୁଇ ଲୋକର ଡିଫରେନ୍ସ କେତେ? 1 ୟୁନିଟ୍ ହେ। ଇ 1 ୟୁନିଟ୍ କେତେବେଲେ ହେଲା? ଇ ରେସିଓରୁ ଇ ରେସିଓ ଗଲାକେ 1 ୟୁନିଟ୍ ହେଇଛେ। ବୁଝିଲା? ଇ ରେସିଓରୁ ଇ ରେସିଓ ଯିବାକେ କେତେ ବଛର ପୂର୍ବେ ଥିଲା ଇ ରେସିଓ? ନା, 4 ବଛର ପୂର୍ବେ ଥିଲା। ତ ଇ ଯେନ୍ 1 ୟୁନିଟ୍‌ର ମାନ କେତେ ହେବା? 4 ହେବା। ଇ 1 ୟୁନିଟ୍‌ର ମାନ କେତେ ହେବା? 4 ହେବା। ବୁଝି ହେଲା? ହଁ କି ନି? ବୁଝିପାରଲ? ଇ 1 ୟୁନିଟ୍‌ର ମାନ କେତେ ହେବା? 4 ହେବା। କେନି ଦେଖ, ଇନୁ ଇନକେ ଆବା, ଇନୁ ଇନକେ ଯିବାକେ କେତେ? 1 ୟୁନିଟ୍ ଲାଗୁଛେ। ବାକି କୋଶ୍ଚିନ୍‌ରେ କହୁଛେ ଯେ ଇନୁ ଏତ୍କି ଯିବାକେ କେତେ ନା 4 ବର୍ଷ ପୂର୍ବେ ଇ ଅନୁପାତ ଥିଲା। ତ ଇ 1 ୟୁନିଟ୍‌ର ମାନ କେତେ? 4 ଇୟର। ବୁଝି ହେଲା? ଆମକେ କାହାର ବାହାର କର ବୋଲଛେ? ମାନସର। ଇଟା ହେଲା ମାନସର, ଇଟା ହେଲା ସଂକେତର। ତ ମାନସର ପ୍ରେଜେଣ୍ଟ ଏଜ୍ କେତେ? 6 ହେ। ଇ 3କେ ନି ନେବ ନା, କେଁ କି ଆମେ ଇଟା ସମାଧାନ କରିକିନା ଏତ୍କି ବାହାରିଛୁଁ। ତ ଆମକେ 6 ୟୁନିଟ୍ ବାହାର କରମୁ। ବୁଝି ହେଲା? ତ 1 ୟୁନିଟ୍‌ର ମାନ 4 ହେ, ତ 6 ୟୁନିଟ୍‌ର ମାନ କେତେ ହେବା? 6 ଗୁଣନ 4, ତ 24। ବୁଝି ହେଲା? ଇଟା ହେଲା ପ୍ରେଜେଣ୍ଟ ଏଜ୍ ଅଫ୍ ମାନସ କେତେ? 24। ଦେଖ, ବେସିକ୍‌ରେ କନୁ ଯେ ବି 24 ହେଲା, ବାକି ବହୁତ ଷ୍ଟେପ୍ ମାନେ ଲାଗଲା ଗୁଣନ କଲ, ଇ ଗୁଣନ ଯୋଗନେ ଭୁଲ୍ ହେଇଯାଇଥିଲେ ଭୁଲ୍ ବାହାରିଛେ। ଇଟା ପୁରା ସ୍ପିଡ୍। ବୁଝି ହେଲା? ହଁ କି ନାଇଁ? ଯେତେବେଲେ ତମେ ପ୍ରାକ୍ଟିସ୍ କରବ, ମୁହେଁ ମୁହେଁ କରିଦେବ। କେନ୍ତା ମୁହେଁ ମୁହେଁ କରବ, ଦେଖ କହିଦଉଛେ। ଦେଖ, ପ୍ରାକ୍ଟିସ୍ ଯେତେବେଲେ କଲ କେନ୍ତା ହେବା? ଦେଖ, 5:7 ଥିଲା, 3:4। ଗୁଟେ ଲେଖା ପୁରା ତମେ କାଣା ଏକ୍ଜାମ୍ ଟାଇମ୍ରେ ପୁରା ଏନ୍ତା କରବ। ମୁଇଁ ତମକେ ଇଟା ବୁଝି ହେବା ବୋଲି ଷ୍ଟେପ୍ ୱାଇଜ୍ କରିଥିନି। ଡିଫରେନ୍ସ 1 ଏ, ଡିଫରେନ୍ସ 2 ଏ, ଗୁଣନ 2 କରବି ତ ହେଇଯିବା 5:7, ତ ଇଟା ଗୁଣନ 2 କରବି 6:8, ତ ହେଇଗଲା 1 ୟୁନିଟ୍। ତ 1 ୟୁନିଟ୍ର ମାନ 4 ଏ। ପ୍ରେଜେଣ୍ଟ, ମାନସର ପ୍ରେଜେଣ୍ଟ ଏଜ୍ ହେଲା 6 ୟୁନିଟ୍, ତ 6 ୟୁନିଟ୍ 6 ଗୁଣନ 4 କେତେ? 24। 1 ମିନିଟ୍ ହେଲେ ବି ଲାଗଲା? ନି ଲାଗେ। ତ ଯେତେବେଲେ ତମେ ପୁରା ପ୍ରାକ୍ଟିସ୍ କରବ ନା, ପୁରା ଖିଲାଡ଼ି ବନି ଯିବ ନା, ପୁରା ଗୁଟେ, ଦେଖ, ଗୁଟେରେ କରବ। ମୁଇଁ ତମକେ ବୁଝି ହେବା ବୋଲି ଷ୍ଟେପ୍ ୱାଇଜ୍ କନି। ଇଟା, ଫିର୍ ଇଟା, ଫିର୍ ଇଟା, ବୁଝିଲେ? ଯେହେତୁ ବେସିକ୍ରୁ ତମକେ ପଢ଼ଉଛେଁ, ଯେହେତୁ ଏତେ ବୁଝି ହେବା ବୋଲି ଷ୍ଟେପ୍ ୱାଇଜ୍ କଲି, ବୁଝିଲା? କିନ୍ତୁ ଯେତେବେଲେ ତମର ହେବିଟ୍ ହେଇଯିବା, ତମେ ଏନ୍ତା ଗୁଟେରେ ଦେଖ, ଗୁଟେରେ ଏକା କରିଦେଲ, ଫଟାକ୍ ସେ। ବୁଝିପାରଲ? ଚାଲ, ମେଥଡ଼ 2 ହେଲା କ୍ରସ୍ ମଲ୍ଟିପ୍ଲିକେସନ୍ ମେଥଡ଼। ବୁଝି ହେଲା? 6:8 ଥିଲା, ଇନୁ ଏକା କରିଦଉଛେ। ବା ତମେ ସେ 5:7ରୁ ନେଇଥିଲେ ବି ହେଇଥିତା, ନୋ ପ୍ରୋବ୍ଲେମ୍, ନୋ ପ୍ରୋବ୍ଲେମ୍। ଇଟା ସମାଧାନ କରିଥିଲେ ବି ହେଇଥିତା, ମୁଇଁ ଇଟା କରିଦେଲି, ହେଲା। ଯେନ୍ଟା କଲେ ବି ସମାନଟା ହେଲା, ଯେନ୍ଟା କଲେ ବି ସମାନଟା। ଦେଖ, ମୁଇଁ କ୍ରସ୍ ମଲ୍ଟିପ୍ଲିକେସନ୍ରୁ କରିଦଉଛେ। 5:7, 3:4। କେତେ କଲାକେ ନା 4 ବର୍ଷ ପୂର୍ବେ ବୋଲଛେ, ତ 4 ବର୍ଷ ପୂର୍ବେ। ବୁଝି ହେଲା? ବା ଏନ୍ତି ଲେଖିନା ମୁଁ, ବର୍ତ୍ତମାନ ଅନୁପାତ ହେଲା 3:4, ପରେ ହେଲା 5:7। କେତେ ବର୍ଷ ପୂର୍ବେ? ମାଇନସ୍ 4 ବର୍ଷ ପୂର୍ବେ। ଫାର୍ଷ୍ଟ ଏନ୍ତି ହେସି, ବୁଝି ହେଲା? ହଁ କି ନି? ତ 7 ତିରି କେତେ? 21, ମାଇନସ୍ କେତେ? 5 ଚାଉ କେତେ? 20। ତ କେତେ? 1 ୟୁନିଟ୍। କେତେ ୟୁନିଟ୍? 1 ୟୁନିଟ୍। ଦେନ୍ ଇଟା ହେଲେ କେତେ? 5 ଚାଉ 20, ତ କେତେ ହେଲା? ମାଇନସ୍ 20। ଦେନ୍ ଇଟା 7 ଚଉ କେତେ? 28, 7 ଚଉ 28, ମାଇନସ୍ 28। କେନ୍ ବଡ଼େ? କେନ୍ ବଡ଼େ? ଇ ବଡ଼େ। ତ ବଡ଼ରୁ ସାନ ବିୟୋଗ ହେବା, ତ ମାଇନସ୍ 20 ମାଇନସ୍ ମାଇନସ୍ 28 ହେବା। ସୋ ମାଇନସ୍ 20 ପ୍ଲସ୍ 28, ତ କେତେ ହେବା? 8 ହେବା। ତ 1 ୟୁନିଟ୍ର ମାନ 7 21, 5 20। 1 ୟୁନିଟ୍ର ମାନ କେତେ? 1 ୟୁନିଟ୍ର ମାନ 8 ଏ, ବୁଝି ହେଲା? ପ୍ରେଜେଣ୍ଟ ଏଜ୍ କେତେ ଏ? 3 ଏ, ତ 3 ୟୁନିଟ୍ର ମାନ କେତେ ହେବା? 3 ଗୁଣନ 8, ତ କେତେ ହେଲା? 24। ବୁଝି ହେଲା? ଇଟା ହେଲା କ୍ରସ୍ ମଲ୍ଟିପ୍ଲିକେସନ୍। ବୁଝି ହେଲା? କ୍ରସ୍ ମଲ୍ଟିପ୍ଲିକେସନ୍, ବୁଝି ହେଲା? ହଁ କି ନି? ମୁଇଁ ଇଟା ଏକା ସୁରେ ସୁରେ ନେଇ ଗଲି, ବୁଝି ହେଲା? ଇଟାକେ ନେଲାକେ ବି ତ ସମାଧାନ ହେଲା, ହେଲା କି ନି? ମୁଇଁ ତ କଲି ଇଟାକେ ନେଇକିନା ସମାଧାନ କରବାକେ, ବୁଝି ହେଲା? ଷ୍ଟେପ୍ 1, ଷ୍ଟେପ୍ 2 ବୁଝେଇଦେଲି, ସେଟା ଏକା। ଷ୍ଟେପ୍ 1 ବେଲେ ଇଟା ଇଟା ଗୁଣନ ହେବା, 6 ଗୁଣନ 7 ମାଇନସ୍ 5 ଗୁଣନ 8, 6 ସତା 42 ମାଇନସ୍ 8 ପଞ୍ଚା 40, କେତେ? 2। ଦେନ୍ ଷ୍ଟେପ୍ 2, ଇଟା ଇଟା ହେବା, ଇଟା ସଙ୍ଗେ ଗୁଣନ ହେବା ଇଟା ସଙ୍ଗେ, ତ 4 ପଞ୍ଚା 20 ମାଇନସ୍ 20 ବଡ଼େ, 4 ସତା 28 ସାନ ଏ, ତ ବଡ଼ରୁ ସାନ ବିୟୋଗ ହେସି। ଦେଖ, ଷ୍ଟେପ୍ ୱାଇଜ୍ ବି ବତେଇ ଦଉଛେ। ତ ମାଇନସ୍ 20 ମାଇନସ୍ ମାଇନସ୍ 28, ତ ମାଇନସ୍ ମାଇନସ୍ ପ୍ଲସ୍ ହେସି, ତ ମାଇନସ୍ 20 ପ୍ଲସ୍ 28, ତ 8। 2 ୟୁନିଟ୍ର ମାନ କେତେ ନା 8 ଏ, ତ 1 ୟୁନିଟ୍ର ମାନ କେତେ ହେବା? 8/2, ତ କେତେ ହେଲା? 4 ହେଲା, ବା 8/2 ଥୁ। ତ ଆମକେ 6 ୟୁନିଟ୍ର ମାନ ବାହାର କରବାର ଅଛି, ତ 6 ୟୁନିଟ୍ର ମାନ କେତେ ହେଲା? 8/2 ଇଣ୍ଟୁ 6, ତ କେତେ ହେବା? 2 ଚାଉ 8, 6 ଚଉ 24। ବୁଝେ, ଯେନ୍ ହିସାବେ କର, କିନ୍ତୁ ମୁଇଁ ତମକେ କହି ଦଉଛେଁ, ଇ ମେଥଡ଼ ସବୁବେଲେ ତ କାମ ନାଇଁ ଦିଏ, ସବୁବେଲେ ତମେ ଡିଫରେନ୍ସ ମେଥଡ଼ରେ ହିଁ କରବ, ଫଟାଫଟ ହେଇଯିବା। ଦେଖ, ଆଉ ଗୁଟେ କ୍ୱେଶ୍ଚିନ୍, ଆଉ ଗୁଟେ କ୍ୱେଶ୍ଚିନ୍ ଦେଖ। ଆଜି ଖାଲି ତମକେ ଦୁଇଟା କ୍ୱେଶ୍ଚିନ୍ କରାବି, ତମେ ଘର୍ ଯାଇକିନା ଭଲସେ ପ୍ରାକ୍ଟିସ୍ କରବ, ତାପରେ ନେକ୍ସଟ କ୍ୱେଶ୍ଚିନ୍ ମାନେ କରାବି, ହେଲା। ଦେଖ, 2 ନମ୍ବର କ୍ୱେଶ୍ଚିନ୍ କାଣା କହଲା ନା, the ratio of the present age of two brothers 1:2 5 years ago, 5 years ago କେତେ ହେଲା ନା, the ratio was 1:3, what will be the ratio of their ages after 5 years? ଦେଖ, ତମକେ ମୁଇଁ କାଣା କହିଥିଲି ନା, କେନ୍ତା କରି ସଲ୍ଭ କରମୁ, ଯାହା ବି ହଉ, ଆମେ ଆଗେ ପହଲା ପ୍ରେଜେଣ୍ଟ ଏଜ୍ ବାହାର କରମୁ, ତାପରେ ଯେ ଆମେ କ୍ୱେଶ୍ଚିନ୍ରେ ଯାହା କହିଛେ ତାହା କର୍ମୁ। ତ ପ୍ରେଜେଣ୍ଟ ଏଜ୍ ବାହାର କରି ସାରିଲା ପରେ ତ ଆମେ ଆଫ୍ଟର 5 ଇୟର୍ସର ବାହାର କରିପାରମୁ। ବୁଝି ହେଲା? ଓଡ଼ିଆରେ ଦେଖ, ଦୁଇ ଭାଇଙ୍କ ବର୍ତ୍ତମାନ ବୟସର ଅନୁପାତ 1:2 ଅଟେ। 5 ବର୍ଷ ପୂର୍ବେ ଏହି ଅନୁପାତ 1:3 ଥିଲା। ତେବେ 5 ବର୍ଷ ପରେ ସେମାନଙ୍କର ବୟସର ଅନୁପାତ କେତେ ହେବ? ମାନେ କାଣା କହିଛେ ଦେଖ, ପ୍ରେଜେଣ୍ଟ ଏଜ୍ର ଅନୁପାତ କେତେ? 1:2 ଥିଲା। କେତେ? 1:2, 1:2 ଥିଲା। 5 ବର୍ଷ ପୂର୍ବେ କେତେ ହେଲା 5 ବର୍ଷ ପୂର୍ବେ କେତେ ହେଲା? 1:3 ହେଲା, 1:3 ହେଲା। ତ ଇଟାକେ ସମାଧାନ କରମୁ, ଏଇ ଯେନ୍ ପ୍ରେଜେଣ୍ଟ ଏଜ୍‌ର ଭ୍ୟାଲୁ ବାହାର କରମୁ, ଭ୍ୟାଲୁ ବାହାର କରି ସାରଲା ପରେ ଆମେ ପ୍ଲସ୍ 5 ବର୍ଷ କେତେର ଯେ ବାହାର କରବାର ଅଛି। କୋଶ୍ଚିନ୍‌ରେ ହେଟା ଏକା କହିଛି, ବୁଝି ହେଲା? କୋଶ୍ଚିନ୍‌ରେ ସେଇଟା ଏକା କହିଛି, ବୁଝି ହେଲା? ହଁ କି ନାଇଁ? ତ ସମାଧାନ କରମୁ। ତ 3ରୁ 1 ଗଲା କେତେ? 3ରୁ 1 ଗଲା କେତେ? ଡିଫରେନ୍ସ କେତେ? 3ରୁ 1 ଗଲା 2। ଡିଫରେନ୍ସ କେତେ? 2। ବୁଝି ହେଲା? 1ରୁ 2 ଗଲା କେତେ? 1। ଡିଫରେନ୍ସ ଦୁଇଟାକେ ଆମେ ସମାନ କରମୁ। ତ ଇନେ 1 ଅଛେ, ଇନେ 2 ଅଛେ, ତ ଇନେ ଗୁଣନ 2 କରମୁ। ତ କେତେ ହେବା? ସେଇଟା ତ 1:3କେ 1:3 ରହଲା। ଇଟା କେତେ ହେବା? 2 ଗୁଣନ କରମୁ, ଇନେ ବି ଗୁଣନ 2 କରମୁ, ଇନେ ବି ଗୁଣନ 2 କରମୁ। ସୋ 2 ହେଲା, ଦେନ୍ 4 ହେଲା। ତ ଇନୁ ଇନ ଡିଫରେନ୍ସ କେତେ? 1 ୟୁନିଟ୍। ତ 1 ୟୁନିଟ୍‌ର ମାନ କେତେ ହେବା ପିଲେ? ଇନୁ ଇ ରେସିଓ ହେବା କେତେ? 5। ଇନୁ ଏତ୍କି ଦେଖ, ଇନୁ ଏତ୍କି 1 ୟୁନିଟ୍ ହେ। କୋଶ୍ଚିନ୍‌ରେ କେତେ? 5 ବୋଲଛେ, 5 ବର୍ଷ ପୂର୍ବେ ବୋଲଛେ, ତ କେତେ? 5। ବୁଝିହେଲା? କେତେ? 5। ବୁଝିହେଲା? କେତେ? 5। 1 ୟୁନିଟ୍‌ର ମାନ 5। ତ ଇ 2 ୟୁନିଟ୍‌ର ମାନ କେତେ ହେବା? ଇ 2 ୟୁନିଟ୍‌ର ମାନ କେତେ ହେବା? 5 ଗୁଣନ 2 କେତେ ହେବା? 10 ହେବା। ବୁଝି ହେଲା? ସେ ବୋଲେ 4 ୟୁନିଟ୍‌ର ମାନ କେତେ ହେବା? 4 ଗୁଣନ, ଯଦି 1 ୟୁନିଟ୍‌ର ମାନ 5 ହେ, 2 ୟୁନିଟ୍‌ର ମାନ କେତେ ହେବା? 2 ଗୁଣନ 5, 10। ବୁଝିଲା? 1 ୟୁନିଟ୍‌ର ମାନ ଯଦି 5 ହେ, ତ ଇ 4 ୟୁନିଟ୍‌ର ମାନ କେତେ ହେବା? 4 ଗୁଣନ 5 କେତେ? 20। କୋଶ୍ଚିନ୍ ଆମକେ କାଣା କହିଛେ ନା, ଆଫ୍ଟର 5 ଇୟର୍ସ ପ୍ରେଜେଣ୍ଟ ଏଜ୍ ବାହାର କନୁ। ଇଟା କାଣା? ତାର ପ୍ରେଜେଣ୍ଟ ଏଜ୍ ହେ। ଇଟା ତାର କାଣା? ପ୍ରେଜେଣ୍ଟ ଏଜ୍ ହେ। ଇଟା ପ୍ରେଜେଣ୍ଟ ଏଜ୍ ତ ନା, ଇଟା ବି ପ୍ରେଜେଣ୍ଟ ଏଜ୍ ହେ। କାଣା ହଉଛେ? 5 ବର୍ଷ ପରେ ବୋଲଛେ। ତମକେ କାଣା କହିଥିଲି? 5 ବର୍ଷ ପରେ ଯଦି କହଲା ବେଲେ କାଣା? ଯଦି ପୂର୍ବେ ବେଲେ କହଲା ମାଇନସ୍, 5 ବର୍ଷ ପରେ ଯଦି କହଲା, 5 ବର୍ଷ ପରେ ଏଡ୍ ହେସି, ତ କେତେ ଏଡ୍ ହେବା? ପ୍ଲସ୍ 5। କେନ୍ ଫର୍ମୁଲା ଆମେ ଜାନିଛୁଁ, X plus T ଆମେ ଜାନିଛୁଁ। X ହେଲା ପ୍ରେଜେଣ୍ଟ ଏଜ୍, T ହେଲା କେତେ ବର୍ଷ ପରେ କହୁଛେ। ପ୍ରେଜେଣ୍ଟ ଏଜ୍ ହେଲା 10, ତ 5 ବର୍ଷ ପରେ ବୋଲଛେ, ତ ପ୍ଲସ୍ ହେବା କେତେ? 5 ବର୍ଷ, ତ କେତେ ହେଲା? 15 ହେଲା। ସେ ବୋଲେ ପ୍ରେଜେଣ୍ଟ ଏଜ୍ କେତେ ବାହାରଲା? 20 ବାହାରଲା। 5 ବର୍ଷ ପରେ ବୋଲଛେ, ପରେ ବେଲେ କାଣା ହେସି? ପ୍ଲସ୍ T ହେସି। ପ୍ଲସ୍‌କେ ପ୍ଲସ୍ ଦେନୁ T, 5 ବର୍ଷ ପରେ ବୋଲଛେ, ତ ପ୍ଲସ୍ 5, ତ କେତେ ହେଲା? 25 ହେଲା। ବୁଝି ହେଲା? ଆମକେ ରେସିଓ କିଛି ବୋଲଛେ, ହଁ, ରେସିଓ ବୋଲିଛେ, ତ ଦୁଇଟା କଟା ଛଟା କରମୁ, ତ 5 ତିରି 15, 5 ପଞ୍ଚା 25, ତ କେତେ ହେଲା? 3:5 ହେବା ଆନ୍ସର, 3:5 ହେବା ଆନ୍ସର। ବୁଝି ହେଲା? ଦେଖ, ସେଇଟା ଏକା କରାହେଇଛି। ଡିଫରେନ୍ସ କେତେ? ମାଇନସ୍ 5। ଇଟା ପ୍ରେଜେଣ୍ଟ ଏଜ୍, ଦୁଇଟାକେ ଗୁଟେରେ କରାଗଲା ତ 1 ୟୁନିଟ୍ ବାହାରଲା। ତମକେ ତ ଅଲରେଡ଼ି ବୁଝେଇ ଦେଇଛି। ବୁଝି ହେଲା? 1 ୟୁନିଟ୍‌ର ମାନ 5, 2 ୟୁନିଟ୍‌ର ମାନ କେତେ? 10 ହେଲା। ସେ ବୋଲେ 4 ୟୁନିଟ୍‌ର ମାନ କେତେ? 5, ଯଦି 1 ୟୁନିଟ୍‌ର ମାନ 5, 4 ୟୁନିଟ୍‌ର ମାନ 20 ହେଲା। ତ present age of after 5 years, 5 years ପରେ କାଣା? ପ୍ଲସ୍ 5 ପ୍ଲସ୍ 5 ହେଲା, ତ କେତେ? 3:5 ହେଲା। ବୁଝି ହେଲା? ଆଜି ଏତ୍କି କୋଶ୍ଚିନ୍ କର, ଟେନସନ୍ ନେବାର୍ ନାଇଁ ନା। ନୋଟ୍ ଲେଖିନିଅ, ନେକ୍ସଟ କ୍ଲାସ୍‌ରେ ଆମେ ଡିଟେଲିଂ ପଢ଼ମା। ଏତ୍କି ଆଜି। ତମେ ପୁରା ଡାଉଟ୍ ଅଛେ ବୋଲେ କମେଣ୍ଟ କର, ହେଲା। ବୁଝି ହେଲା? ଯାହା ବୁଝି ନାଇଁ, ଖାଲି ଇନ ତିନଟା ଖାଲି ଏଖା ଆମକେ ରୁଲ୍ ମନେ ରଖବାର ଅଛି। ବୁଝି ହେଲା? ହଁ କି ନି? ଇଟା, ଇଟା ଆଉ ଇ ରୁଲ୍। ବୁଝି ହେଲା? ତିନଟା ରୁଲ୍ ଖାଲି ମନେ ରଖବାର ଅଛି ଏଜ୍‌ରେ। ତିନଟା ରୁଲ୍‌କେ ହେଟା କରିକିନା ଏଖା କୋଶ୍ଚିନ୍ କରବାରଟା ହେଲା। ଦେଖ, ଟାଇପ୍ 1 କୋଶ୍ଚିନ୍ ଲେଖ। ଇଟା ବେସିକ୍ ମେଥଡ଼, ବେସିକ୍ ମେଥଡ଼ରେ ତ କେବେ କରବ ଏଖାନି। ସବୁ ଏଜ୍‌ର କୋଶ୍ଚିନ୍ ଡିଫରେନ୍ସ ମେଥଡ଼ରେ ଏଖା କରବ, ହେଲା। Then method 1, difference method most important. ତମେ ଇଟା କାଣା ନ, ଯେହେତୁ ତମର ଫାଉଣ୍ଡେସନ୍ ବ୍ୟାଚ୍ ହେ, ତ ତମକେ ମୁଇଁ ଷ୍ଟେପ୍ ୱାଇଜ୍ ବୁଝୁଛେଁ। ପହଲା ଏଇଠି ଲେଖି ଦଉଛେଁ, ତାପରେ ଦେଖ ରେ ବାବୁ, ଡିଫରେନ୍ସ ଏତ୍କି ହେ, ତ ଗୁଣନ କରାହଉଛେ। ଯେତେବେଲେ ତମର ପ୍ରାକ୍ଟିସ୍ ହବ ନା, ପୁରା ମୁହେଁ ମୁହେଁ ପୁରା ସ୍ପିଡ୍ କରବ। ଇ ଗୁଟେ ଡାଇଗ୍ରାମରେ ଏଖା ତମେ ସଲ୍ଭ କରିଦେବ। କାଣା? ଗୁଣନ ଏଇଟା କରବ ତ ଗୁଣନ, ଗୁଣନ କରିଦେବ, ଏକ ୟୁନିଟ୍ ଏତ୍କି ମାନ, ହେ ୟୁନିଟ୍ ହେଇଯିବ ଏତ୍କି ମାନ। ବୁଝି ହେଲା? ପ୍ରଶ୍ନାନୁସାର। ଦେନ୍ କ୍ରସ୍ ମଲ୍ଟିପ୍ଲିକେସନ୍‌ର ଏଇଟା ମେଥଡ଼ 2, କ୍ରସ୍ ମଲ୍ଟିପ୍ଲିକେସନ୍। ଦେନ୍ 2 ନମ୍ବର କ୍ୱେଶ୍ଚିନ୍ ଦେଖ, ବୁଝି ହେଲା? ଡିଫରେନ୍ସ ମେଥଡ଼ରେ ଏଖା କରବ, ହେଲା। ଡିଫରେନ୍ସ ମେଥଡ଼ରେ ଏଖା କରବ, ଡିଫରେନ୍ସ ମେଥଡ଼ରେ ଏଖା କରବ। ବୁଝି ହେଲା? ଆଜି ତମେ ଏତ୍କି କ୍ୱେଶ୍ଚିନ୍ ପୁରା ଭଲସେ ପ୍ରାକ୍ଟିସ୍ କର, ହେଲା। ଯଦି ଡାଉଟ୍ ଅଛେ ବୋଲେ କମେଣ୍ଟ କରବ। ନେକ୍ସଟ କ୍ଲାସ୍‌ରେ ଆମେ ଟାଇପ୍ 1ର ଡିଫରେଣ୍ଟ ଡିଫରେଣ୍ଟ ଟାଇପ୍‌ର କ୍ୱେଶ୍ଚିନ୍ ମାନେ କର୍ମା, ହେଲା। ଟାଇପ୍ 1 କାଣା? X years ago ବାଲା ସବୁ ଯେତେ ବି ଟାଇପ୍‌ର କ୍ୱେଶ୍ଚିନ୍ ଅଛି ଟାଇପ୍ 1ରେ ଆସ୍ବା, ସବୁ କ୍ୱେଶ୍ଚିନ୍ ମାନେ କର୍ମା। ଆଜି ଯେତେ ପଢ଼ା ହଉଛେ ତମେ ନୋଟ୍ କରିନିଅ ଆର୍ ଥରେ ରିଡ଼ିଂ ମାର, ପ୍ରାକ୍ଟିସ୍ କର, ହେଲା। ଯଦି ଡାଉଟ୍ ଅଛେ ବୋଲେ କମେଣ୍ଟ କର, ହେଲା। ଦେଖ ପିଲେ, +3ରେ ଅଛ ତ ଏବେରୁ ଏଖା ସିଲାବସ୍ ଖତମ୍ କର। ଆଉ ଯିଏମାନେ ଯଦି କମ୍ପିଟେଟିଭ୍ ଲାଇନ୍‌ରେ ଅଛ ସେମାନଙ୍କର କାଜେ ବି ଦେଖ, ଯେନ୍ଟା ତମେ ପଇସା ଦେଇକିନା ପଢ଼ବ, ସେଟା ତମକୁ ମୁଇଁ ଫ୍ରିରେ କରିଦଉଛେ, ବୁଝିହେଲା? ତମକେ ଖାଲି କାଣା କରବାର ଅଛେ? ପଢ଼ବାର ଅଛେ, ହେଲା। ଖାଲି ଏତ୍କି ଦେଖିକିନା ଖାଲି ତମେ ଯେନ୍ ବହି ବି ଆନର୍ ପ୍ରାକ୍ଟିସ୍ କର, ଯଦି ନି ହେବା ବେଲେ କହବ, ହେଲା। ତମକେ ସବୁ ଟାଇପ୍ର କୋଶ୍ଚିନ୍ କରିଦେବି, ହେଲା, ଟେନସନ୍ ନେବାର୍ ନାଇଁ। ଖାଲି ତମକେ ଲେଖବାର ଅଛେ, ପ୍ରାକ୍ଟିସ୍ କରବାର ଅଛେ, ରିଭିଜନ୍ କରବାର ଅଛେ। ରିଭିଜନ୍ ମୋଷ୍ଟ ଇମ୍ପୋର୍ଟାଣ୍ଟ ପିଲେ। ରିଭିଜନ୍ ହେଲା ତମର୍ ଉପରେ ରହଲା, ବୁଝିହେଲା? ମୋର୍ କାମ୍ ଖାଲି 2% ରହେ। ମୁଇଁ ଖାଲି ପଢ଼ାବି, ସିଲାବସ୍ ସରାବି ଆଉ କନସେପ୍ଟ ବତାବି। ତମର୍ କାମ୍ କାଣା? ତମର୍ କାମ୍ 98%ର। ତମକେ ନୋଟ୍ ଲେଖବାର ଅଛି, ବୁଝିହେଲା? ପ୍ରାକ୍ଟିସ୍ କରବାର ଅଛେ, ରିଭିଜନ୍ କରବାର ଅଛେ, PYQ କରବାର ଅଛେ, ଫେର୍ ଡିଫରେଣ୍ଟ ବୁକ୍ରୁ ଡିଫରେଣ୍ଟ MCQ କରବାର ଅଛେ, ମକ୍ ଟେଷ୍ଟ ଦେବାର ଅଛେ। ବୁଝିପାରଲ? ହଁ କି ନାଇଁ? ତ ସବୁବେଲେ ଖୁସ୍ରେ ରୁହ, ବିନ୍ଦାସରେ ରୁହ, ମସ୍ତ ପଢ଼ାପଢ଼ି କର। ଜୟ ମା ସମଲେଇ, ଜୟ ଜଗନ୍ନାଥ।